कसाफल दूर ठू आ गोटे जगार बीच एटा गोटे नौका बोधे बुड़ी जाइला बोधे आसिक ये पड़ी तो केबे आसीनु एटा फास्ट टाइम आसछु बोधे मस्त मस्त व्यू है गोटे इंटरेस्टिंग जिनस पड़ी देखी पारे आगे भाई मन माछ धरा धरी चलती गोटे दिन जाती आसती 30 दिन पर माछ धरिकी समुद्र। हेलो गाइज पार्ट 1 ने मुझे देखी कसाफल बेलाभूमि ए पार्ट 2 रे देखिए कौन हो चलतु भिडियो शेष जाए देखे चलतु स्टार्ट कर पार्ट 2। एबे पुणी से बीच रे पहुंची गलु किसी से बीच टू कसाफल बीच टू आउटे दूर जाके पहुंची गलु गाड़ी छा कर देछि आमे एटा हूँ कसाफल आउ गोटे बीच दूर जगह बीच टा पूरा पाखरे पानी देखी पारे पूरा पाखरे पानी एटा आगरे सेटा नदी आउ समुद्र लगी मुहाणटा कसाफल मुहाण एटा आई भाया सब नजारा है भ्यूटा बहुत भल आस बीचटा ये गोटे नौका भांगिकी पड़ी बुड़ी जाइला बोधे ना पकई नौकाटा गुड़ देखिए कुतुची मैंने गोड़ रखा कुतुची ये बीचटा गछ गुड़ा ना पानी भांगिकी जो गछ गुड़ा पड़गलान ना ये सब देखा बीचटा बहुत भल जगह आगुरी तो केबे आसीनु एटा फास्ट टाइम आसछु तो लोक को रास्ता पचारि पचारि आसतु आपण भी केबे आसी परिबे बुलिया पई बहुत भल जगह है से बीच टू ए बीचटा बहुत मस्त है। एबे आमे जो टलर पाखु के जाउछु जो टलर गुडा छिया हितला माछ जो ये करंती से जाउछु एबे एठी हम बुलाबुली करि गला किछि वीडियो भी करायला तो से बड़ को जिबा चलंतु देखेबे आपन को सब सब्सक्राइब टे करंतु लाइक टे करंतु आ को आपन चैनल सब होई परियो एबे हमें बाहरी पड़लु जिबा टलर जगह को। A few moments later एबे जंगल भीतर प्रवेश कर सारछु पहुंच जाइए से जगह देखी पारे पचर चलर छिड़ी एटा हूँ कसाफल मुहाण से जगह पहुंच जाइए से जगह टलर छिड़ा सब टलर छिड़ा देखी पारे कारगर, शातिर और झुंड में रहने वाले दूसरों का पीछा, हमला और लूटमार करने के काम के लिए कुछ जानवर साथ मिलकर झुंड, साथियों का गिरोह या गुट बना लेते हैं। जगह है मस्त
जेतिक आम आशा करूँ ताठू बहुत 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 भल जगटा ভিউটা দেখি পারুথিবে কেতে সুন্দর হয়েছে। এই টাইমে আপনার আসবে ভাল ভিউ পাইবে, কিন্তু সকালে সেতে ভিউ পাইবেনি। সকালে যদি আসবে 5টাରୁ 7টা ভিতরে যা বুলাবুলি କରିପାରିବେ, ଭଲସେ ଫଟୋ ଫଟୋ ଉଠି ପାରିବେ, କିନ୍ତୁ ଏବେ ଆହୁରି ଭଲ ଆସିବ। ଏଇଠି ଗୋଟେ ଇଣ୍ଟରେଷ୍ଟିଂ ଜିନିଷ ପଡିଛି ଦେଖିପାରୁଥିବେ, ଏଇଟା ହଉଛି ଶାମୁକା। ଏଇଟା କଣ ଗୋଟେ କରନ୍ତି, ମୋତି ଫୁତି ବାହାରେ ବୋଧେ। ଆପଣ କଣ କୁହନ୍ତି କମେଣ୍ଟରେ ଜଣେଇବେ। ଆମେ ତ ଏପଟେ ଶାମୁକା କହୁଛୁ। এইভଳିଆ ଭିଉ ଦେଖିପାରୁଥିବେ ମହାଡ। ଏଇଟା ହଉଛି ସମୁଦ୍ର ଆଉ ନଦୀ ମିଶିଛି ଏଇଠି। ଦେଖିବାରେ କେତେ ସୁନ୍ଦର ହେଇଛି। ଏଇ ଗୋଟେ ପାହାଡ ବି ଅଛି, ଗୋଟେ ଛୋଟିଆ ପାହାଡ ଗୋଟେ ହେଇଛି ଏଇଠି। ବହୁତ ଭଲ ଜାଗା ହେଇଛି। ଯେତିକ ଆମେ ଆଶା କରୁଛୁ ତାର ବହୁତ ବହୁତ ଭଲ ଜାଗା ହେଇଛି ଏଇଟା। ଯଦି ଆପଣ ଆସିବା ପାଇଁ ଚାହୁଁଛନ୍ତି ତ ସକାଳେ ଆସିପାରିବେ 6ରୁ 8 ଭିତରେ। 3ରୁ ରାତି 6 ଯାଏ ଆରାମସେ ଭିଉ ଆସିବ। ସେଇ ଟାଇମରେ ଆସନ୍ତୁ। ଶୁଭା ଯାଉନଥିବ। ଭିଉଟା ଭଲ ହେଇଛି। ଆଉ ଆଗରେ ଭାଇ ଜଣକ ମାଛ ଧରୁଛନ୍ତି କଣାଘଟାରେ। ଦେଖିବା କେମିତି ମାଛ ଧରୁଛନ୍ତି। ଜାଗାଟା ସବୁଠୁ ଭଲ ଜାଗା ହେଇଛି। ଭାଇ କେତେ ମାଛ ଧରିଲନି? ଏଇ ଦେଖିବା ମାଛ। ଦେଖନ୍ତୁ ମାଛ, କୋଉ ମାଛ ଜାଣିନ? ଲୁଡ ମାଛ। ଭାଇ ଧରୁଛନ୍ତି ଖଡ଼ା ପକେଇ। ଭାଇ ଜଣକ ବସିଛନ୍ତି, ମାଛ ଧରୁଛନ୍ତି ଖଡ଼ା ପକେଇ। ଏଇଟା ହଉଛି ଲୁଡ ମାଛ। ଲୁଡ ମାଛ। तू मेरे से प्यार करती है या नहीं करती, ये बता दे तू बस। नहीं, मैं तेरे से लास्ट बार पूछ रहा हूँ, तेरा मेरे से प्यार है या नहीं है? तू अगर ऐसे करेगी ना तो मैं ତମର ତ ଗୋଟେ ମାଛ ହେଇଗଲା ନା। ଦେଖିବା ତ ଆହୁରି ଗୋଟେ ମାଛ ହେଇଛି ଆଙ୍କର। ଯୋଉ ମାଛ
ଏଇ ଜାଗାରେ ହଉଛି ଯୋଉ ସମୁଦ୍ର ଆଉ ନଈଟା ମିଶିଛି। ଆଉ ଏଇଭଳିଆ ସବୁ ଦୃଶ୍ୟ ହେଇଛି ଦେଖିପାରୁଥିବେ। ନୌକା ବି ସେଠି ଯିବା ଆସିବା କରୁଛି। ଆଉ ଦେଖନ୍ତୁ କେମିତି ଭିଉଟା ଆସିଛି। ସେପଟେ ବି ଲୋକ ଘର ଆସିଛି। ସେଟା ହଉଛି ସାର୍ଥା ଘର ଫର ବି ଅଛି। ଆଉ ସମୁଦ୍ର ପାଇଁ ସବୁ ବନ୍ଧ ଗୁଡା ବହୁତ ଖାଇଗଲାନି। ଗଛ ଗୁଡା ସବୁ ଉଠି ପଡିଛି। ଆଉ ଗଛ ଗୁଡା ବହୁତ ଗୁଡା ନଷ୍ଟ ହେଇଗଲାନି। ଯାହା କୁହନ୍ତୁ ମୁହାଣ ଟା ବହୁତ ମସ୍ତ ହେଇଛି। ନଜାରା ଯୋଉ ଭିଡିଓ ଗୁଡା ଭଲ ଆସିଛି। ଭିଉ ତ କୁହନି ବହୁତ ଭଲ ଭିଉ ଆସିଛି। ଦେଖିବା ଏଇଭଳିଆ ହେଇଛି ଆଉ କଣ କହିବି। ନୌକା ଗୋଟେ ଛିଡା ହେଇଛି। ମାଛ ଧରା ଡଙ୍ଗା। ଏଇଟା ହଉଛି ମାଛ ଧରା ଡଙ୍ଗା। ପାଣି ଭର୍ତ୍ତି ହେଇଛି ଭିତରେ। ବହୁତ ଗୁଡା ଡଙ୍ଗା ବି ଅଛି। ଆଉ ଟଲର ବି ଅଛି। ଡଙ୍ଗା ଭାଇ ପଡିବ ମେସିନ ବସିଛି। ସେଟାର ମେସିନ ବସିଛି। ହଁ ହଁ ଦେଖିପାରୁଥିବେ। ଟଲର ବହୁତ ଗୁଡା ପାଖାପାଖି 100-200 ଟଲର ଛିଡା ହେଇଛି। ଏମାନେ ଗୋଟେ ଦିନ ଯାଆନ୍ତି ଆସନ୍ତି 30 ଦିନ ପରେ ମାଛ ଧରିକି। ସମୁଦ୍ର ଭିତରକୁ ଯାଆନ୍ତି ମାଛ ଧରିବା ପାଇଁ। ଆଉ ଅଧିକାଂଶ ଟଲର ସବୁ ପାଖାପାଖି ଏରିଆରେ ବୁଲନ୍ତି। ଆଉ କିଛି ଟଲର ଯାଆନ୍ତି ସେମାନେ ଖାଦ୍ୟ ନେଇକି ସବୁ ମାସିକା ସଉଦା ସବୁ ନେଇକି ଯାଆନ୍ତି ଭିତରକୁ। ତାର ମାଛ ନେଇ ବରଫ ବି ତାଙ୍କର ନେଇକି ଯାଆନ୍ତି। ଖାଦ୍ୟ ପାନୀୟ ଆଉ ପାଣି ସବୁ ତାଙ୍କର ଡବାରେ ବସିକି ନେଇଯାଆନ୍ତି। ମାଛ ମାଟିରେ ଯାଇକି ବିକ୍ରି ହେଲେ ଆମେ ଯାଇକି ଖାଇବୁ। ଏବେ ଆମେ ସବୁଆଡେ ବୁଲାବୁଲି ସରିଗଲା। ଏବେ ଆମେ ଘରକୁ ଯାଉଛୁ। ଆଉ କଣ କରିବା ଚାଲୁ ଆଉ ବାଏ।